Hallo alles zusammen, herzlich willkommen zu meinem Kanal. Wir sprechen ab heute über B1 Prüfung, das heißt, wie kann man in der Prüfung sehr gut bestehen. Ich hoffe, dass meine Videos hilfreich sind. ኩራት ኣሕዋት ከመይ ኣለኹም? ኣነ ኣምላኽ መዝግን ፅቡቅ ኣለኹ። ከመይ ክትብልካ ናይ ወትሩ ተስፋ እዩ። ካብ ሎሚ ጀሚረ ሓደ ኢልና ብዛዕባ ቢኣይንስ ፕሪፉን ኣብ ቋንቋ ጀርመን ከመይ ክመፅእ ይኽእል ወይ ድማ ከመይ ጌርና ዕውታት ኮይና ክንወፅእ ንኽእል ክንዘራረብ ኢና። ቀሪበ ዘለኹ ፕላን ብዛዕባ ቢኣይንስ ኤግዛም ኮይኑ እቲ ክመፅእ ዝኽእል ሓደ ብሓደ ክንሪኦ ኢና ቢኮዝ ብዙሓት ኣሕዋትና ኣብ ዝቐረበ እዋን ኤግዛም ስለ ዘለዎም ካብ ቀፃሊ ጀሚርና ብዛዕባ ግራመር ከምኡ ድማ ዝመፃና ሕቶታት እናመለስና ክንቅፅል ኢና ነዚ ክንፍፅም ፈጣሪ ይሓግዘና heute geht es darum wie man eine Foto beschreiben kann. Wir haben viele Kategorien und wir sehen einen nach dem anderen. Einen Foto beschreiben ከመይ ጌርካ ስእሊ ትገልፅ ማለት እዩ እዚ einen Foto beschreiben ሓደ ክፋል ናይ ቢኣይንስ ፕሪፉን ኮይኑ ከመይ ጌርካ ክትገልፅ ከም ትኽእልካ ክንሪኦ ኢና ኣብዚ 10 ካቴጎሪስ ኣለውና ህዝብታት ሓደ ድሕሪ እቲ ሓደ ክንሪኦ ኢና Wie viele Leute sind auf dem Foto? ክንደይ ሰባት ኣለዉ ኣብዛ ስእሊ እዚኣ ሕጂ ነዚኣ ንጥቀመላ ሙሉ ሓሳባት እታ ሰተንስ ሕጂ ክንሪኣ ኢና Auf dem Foto sieht man 3 Leute, einen Mann, eine Frau, ein Kind, 2 Kinder und so weiter. دول بتسأل مالتي ንዓኻ ከም ዝመስለካ ጌርካ ትገልፆ እቶም ዝረኣኻዮም ሰባት ብዙሖም ብከምዚኣ ሰንተንስ ጌርካ ትገልፆም ሕጂ auf dem Foto sehe ich ከዓ ትብል ትኽእል ኢኻ ግን እታ sieht man ተመራፂት ኮይና ይረኽባ ብሓንቲ ኢን ጌርኩም ነታ ፎቶ ትገልፅዋ عروق كوينم تتسمع معها ايش قلابه دازين دي فورين لا تولها صام تمهار كوينم تتسمع معها ايش قلابه دازين دي شو لا تولها كم زي غيركا تا بزن تسنتنس زي غيركا خنا تقلص مالتي እንደም መናበርካ ትገልጽ ኣብ ቁሰስ ትመጽእ ኣበይ ከም ዝርከቡ ዘለዉ ትሕብር ማለት እዩ ኣበይ ኣለዉ ክትነግር ኣለካ kommen ክትብልካ sie sind drinnen ትብል ኣብ ውሽጢ ገዛ ተለዉ ማለት እዩ sie sind draußen ኣብ ደገ ተለዉ sie sind im park ኣብ ሓደ መናፈሻ ተለዉ ኮይኖም sie sind am Meer እዚ ከዓ ኣብ ሓደ ገምገም ቀላይ ተለዉ ኮይኖም sie sind in der Stadt እዚ ከዓ ኣብ ሓደ ከተማ ተለዉ ኮይኖም Sie sind in der Schule, so ቤት ትምህርቲ ተለዉ ኮይኖም ኣብ ጎደና ተለዉ ከዓ Sie sind auf der Straße ኣብ ሓደ ፓርክ ተለዉ ኮይኖም Sie sind vielleicht auf einer Park Sie sind auf einem Spielplatz ኣብ ሓደ መፃወቲ ተለዉ ኮይኖም ከዓ ከምዚ እንዳገበርካ እቲ ዘለውዎ ቦታ ክትሕብር ኣለካ ራብዓይቲ ዝመፅእ ነጥቢ vas machen die Leute እዚኣ ተገዳሲ ነጥቢ እያ እንታይ ይገብሩ ከም ዘለዉ ክትነግር ኣለካ ንኣብነት እሶም ምንቅስቃስ ኣካላት ትገብሩ ተለዉ ኮይኖም እዚ ትራይበን ስፖርት ዕልል ተለዉ ኮይኖም እዚ እንትርሃልተን ዚሽ Sie spielen zusammen ንኣብነት ዝፃወቱ ተለዉ ኮይኖም ብሓደ ኮይኖም Sie spielen zusammen Fußball oder Volleyball Sie grillen in einem Park እዚ እንታይ ማለት እዩ ኣብ ሓደ መናፈሻ ኮይኖም ጠብሱ ገለ ተለዉ ኮይኖም ከምዚ እንዳገበርካ እቲ ዝገብርዎ ዘለዉ ተግባራት ኣብዚ ትገልጾ ማለት እዩ ኣብ ሓምሻይ ተመፂና ቪጌትስ ኢነን ኣብ ከመይ ኩነታት ኣለዉ ማለት እዩ እዛ ክንገልጾ ኣለና Ich vermute, Sie haben Spaß. Ich vermute, Sie haben keinen Spaß.
حجوزات كم تسمعهم إيش فرمت الذهاب إيش باس كتبلها حجوز زي بلهم طريقهم كا إيش فرمت الذهاب كاين إيش باس كتبلها أتقولها حجوز كنت طريقة das Kind sieht fröhlich aus كتبلها أنت حزن كنت تسمعي كا das Kind sieht traurig aus كتبلها تقولها فرحت اللغينو vielleicht hat das Kind Angst تاسويتي حريقات تريقتك إيش glaube die Frau ärgert sich der Mann sieht zufrieden aus ወይ ከዓ der Mann sieht unzufrieden aus እዚ ማለት ሰብኣይ ዕጉብ ኮይኑ ተሪእካ der Mann sieht zufrieden aus ክትብል ኢኻ እቲ ሰብኣይ ዘይዕጉብ ኮይኑ ተሰሚዕካ ኸ der Mann sieht unzufrieden aus ክትብል ኢኻ ማለት እዩ ኣብ ሻሻይ ነጥብና ተመፂና wie alt sind Sie ኣብ ክንደይ ዕድመ ይርከቡ ማለት እዩ ነዚ ክትገልጽካ ich schätze der Mann ist etwa 30 Jahre alt እዚ ማለት ኣነ ከም ዝመስለኒ ሰብኣይ 30 ዕድመ ገይሩ ኣሎ ኣብዚ ኩሉ ግዜ ከም ዝመስለኒ ክትብል ከለኻ ich schätze ich vermute ich glaube እዚኦም ሓደ ይትርጉሞም ክትጥቀመሎም ከዓ ይግባእካ ምክንያቱ ግምት ኢኻ ትህብ ዘለኻ Die Kinder sind zwischen 8 und 10 Jahre alt እዞም ቆልዑ ኣብ መንጎ 8 10 ዕድመ ይርከቡ ከምኡ እንዳበልካ ነቲ ዕድመታት ትገልጽ ማለት እዩ ናብ 7ይ ነጥብና ንምፃእ ብዛዕባ ክላይዱን ዓይነት ክዳን ተኸዲኖሞ ዘለዉ ክንገልጽ ኢና Die Frau trägt einen weißes T-Shirt እታ ሰበይቲ ሓደ ጻዕዳ ማልያ ገይራ ኣላ Der Mann trägt eine helle Jacke und eine weite Hose እቲ ሰብኣይ ሓደ ብሩህ ጃኬት ምስኡ ድማ ሓደ ገፊሕ ስረ ተኸዲኑ ኣሎ Die Kinder tragen dünne Sommerkleidung እቶም ቆልዑ ቀጢን ናይ ሳመር ክዳኖቲ ተኸዲኖም ኣለዉ Das Mädchen hat blonde Haare oder das Mädchen hat dunkle Haare እዚ ማለት እታ ጓል ብሎንድ ሃረ ኣለዋ ወይ ከዓ ድንኩላ ሃረ ኣለዋ ብሎንድ ሃረ ትበሃል እዚ ናይ ኤውሮጳውያን ፀጉሪ ማለት እዩ እዚ ናይ ሰሜን ኤውሮጳ እቲ ድንኩላ ሃረ ከዓ እዚ ከምዚ ናትና ኮይኑ ድንኩላ ሃረ ክትብሎ ትኽእል ወይ ከዓ ሽፋርዝ ሃረ ሕጂ ከምዚ ናትና ፀጉሪ ተለዋ ኮይኑ ፀሊም ፀጉሪ ተለዋ ኮይኑ das Mädchen hat dunkle Haare ከምዚ ናይ ኤውሮጳ ፀጉሪ ተለዋ ኮይኑ ከዓ das Mädchen hat blonde Haare ኣብ 8ይ ነጥቢ ተመፂና ቁሸመንተ ነቒት ያርሳይት ቤታ ወቅቱ ወይ ኩነት ተጣየር ማለት እዩ እዚ ከዓ ግዳሲ ኣብ ደገ ኣብ ዝህልውሉ ብዛዕባ እቲ ዘሎ ወቅቲ ወይ ኩነት ተጣየር ክትዛረብ ኣለካ ኣብዚ ክትብሎ ዘለካ ich vermute es ist Frühling es ist Sommer es ist Herbst es ist Winter እዚ ማለት ከም ዝመስለኒ ኣያት ኣሎ ወይ ክረምቲ ኣሎ ወይ ቀውዒ ኣሎ ወይ ከዓ ሓጋይ ኣሎ እንዳልካ ትገልጽ ማለት እዩ ኦኬ ቁፅሪ 2 Das Wetter ist schön ኩነት ኣየር ፅቡቅ ኣሎ ማለት ፀሓይ ወፅያ ገለ ተሪኢኻ ማለት እዩ Das Wetter ist schlecht ንፋስ ገለ ተሪኢኻ ኩነት ኣየር ሕማቅ ኣሎ ክትብል ትኽእል ኢኻ ich glaube es ist warm ክዳኖም ኣውፅኦሞ ተሪኢኻ ከምዚ ክትብል ትኽእል ኢኻ ich glaube es ist kalt ክዳኖም ደራሪቦም ተሪኢኻ እዮም ከዓ ich glaube es ist kalt ክትብል ትኽእል ኢኻ Die Sonne scheint nicht ፀሓይ ተሪኢኻ ከምኡ ትብል እታ ፀሓይ ኣይወፀትን እላ ትብል es regnet ማይ ሃርም ተሎ ኮይኑ es ist windig ንፋስ ተሎ ኮይኑ ኦኬ ናብ ታሽዓይ ነጥብና መፂና ኣብዚ ክትገልፆ ዘለካ vas kan man noch sehen ካልእ እንታይ ክትርኢ ትኽእል ኣብዛ ስእሊ ማለት እዩ ንዑ ንክትገልፅ ዝሕግዙኻ ቃላት ከዓ im Hintergrund sieht man eine Frau ወላ ክትብል ትኽእል ኢኻ im Hintergrund sieht man ein Auto
ein Haus دراك هي نقدر قلت مالتي بدحريت مالتي هندر كنت مالت بدحريت زركب نقر ganz hinten kann man viele Menschen sehen. Ganz hinten kann man einen Bus sehen. دراك هي نقدر مالتي بدحريت دراعك هذا اللوت زار مالتي. An der Wand hängt eine Jacke. الجاكيت عبتي من تلتلت الطريقة. Auf dem Tisch liegt oder steht. أجي تعليقت مالت أب طاولة ددك أسنقر طريقة دويل دلو طريقة steht بالماتي. Auf dem Tisch liegt ein Buch. Auf dem Tisch steht ein Fernseher. دولت الزعرب مالتي. ناب عسرين نطبنا الصغا حسابي ودي خابزن لعلى خجلس أكلني تلك تقوم لهم قالت ميا كان إيش داسو نسزاجن خابزن لعلى خبل أكلني تقول لها ميا كان إيش auf dem Foto نس زين خابزن لعلى زوري إيه يلن تقول لها إيش قالوا داس إيش ألس كم مثلا إزي تقول لها سو بركم أحوات أنا إذا فيديو حجازي تكون تصفى جبر حجازي اللي قريبة هذا اللغة صومك حجازي كوين أنت رايكم ما أنا بكل سبكت بتصح فحبلوها ببي أينس مجمارة أبزو وانزي بوزعات حواتنا إكزام سلز غربهم زلو نعم حجازي تكون تصفى جبر مالتي أما زلو إكزامبل نايزيا هم سألكمي كلتا إكزامبل بزعبا زي هم سألكمي مالتي دحري بزعبا زيش فرشتلن كما يقر كان بساعة اللالي كاون بروبليم لزون مالتي كما يقر كا هذا شجر تفتح ويكا كما يقر كا مسكال ايكا بلان تقبر أبزغات مندلش دبال مندلش تايل دبال مجمرة خنو دوينات ناي بافز قبر قدامي كفال كنو دوينا دحري بزعبا بريف انتاي كموتسو يقولو أبريف عينت بريف يوم كاتم بتتاقاقام ጊዜ ድመፁ ከመይ ጌርካ ብሪፍ ትጽሕፍ ዓይነት ቃላት ንብሪፍ ኣድልዩኻ ክንጽሕፍ ኢና ሓፈሻዊ ብዛዕባ ቢኣይነስ እቲ መጀመርታ ዕማምና ኸውን ቢኣይነስ ብሪፉን ዕማም ምስ ወዳእና ድሕሪኡ ኣብቲ ግራመር ሀይልና ክንጅምር ኢና ግራመር ከዓ ኩሉ ክንመሃር ኢና ማለት እዩ ካብኣኹም ርእቶ ሕቶ እንዳተቐበልኩ ከዓ እቲ መስርሕ ክቐፅል ተስፋ ገብዝ ኩሉ ክንውድእ ፈጣሪ ይሓግዘና እዛ ቪዲዮ ጽቡቕቲ ኮይና ተረኺብኩማ ላይክ ሰብስክራይብ ከምኡውን ሼር ናብ ብዙሓት በልዋ ንሎሚ ኣብዚ ወዲእና ኣለና ሰሰናዩ ኣብ ሰላም ይረኸበ